အာရခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ RK Research Media ၏ မိုးတစ်ပတ်သတင်း အစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ကနေ့ ရခိုင်သက္ကရာဇ် 1387 ခုနှစ် နတ်တော်လပြည့်နေ့၊ ခရစ်နှစ် 2025 ခုနှစ် ဒီဇင်ဘာ 4 ရက်၊ ကြာသပတေးနေ့ မိုးတစ်ပတ်သတင်း အစီအစဉ်ကို ကျွန်တော် ဓညဦးနဲ့အတူ အကျွဲမျိုးမဲက တင်ဆက်ပီး လုပ်ပူဇာပါ။ ဟုတ်ပါရေ။ အေနေ့ မိုးတစ်ပတ် နားထောင်ကြရဖို့ ပြည်တွင်းသတင်းထဲမှာ မကွေး မင်းတုန်းမှာ ရခိုင်စစ်ဘေးရှောင် သုံးယောက်ကို စစ်ကော်မရှင် ဖမ်းဆီးလိုက်ပါရေ။ ကျောက်ဖြူမှာ စစ်ကော်မရှင် စစ်အင်အား အလုံးအရင်း ဖြည့်တင်းနေဆိုတဲ့ သတင်းနဲ့ ပလက်ဝမြို့ကို စကမ လေကြောင်းတိုက်ခိုက်မှု ဖြစ်စဉ်အတွင်း ဒဏ်ရာရသူတို့ကို ARE သိန်း 100 ကျော် ထောက်ပံ့ဆိုတဲ့ သတင်းတို့ ဖြစ်ပါရေ။ ဟုတ်ပါရေ ကိုဓညဦး။ ဒီနေ့ မိုးတစ်ပတ် နားထောင်ကြရဖို့ ပြည်ပသတင်းတိကတော့ခါ ကျောက်ကြီးမြို့နယ် ညောင်ပေါင်းသာရွာကို စစ်ကော်မရှင် လေကြောင်းအပြင် လက်နက်ကြီးနဲ့ပါ ပစ်ခတ်တိုက်ခိုက်လို့ ပြည်သူငါးယောက် သေဆုံးလာပါရေ။ မြန်မာပြည်တစ်ဝန်း စစ်ကော်မရှင် လေကြောင်းတိုက်ခိုက်မှုကြောင့် တစ်လအတွင်း အရပ်သားပြည်သူ 45 ယောက် သေဆုံးခပါရေ။ ဘင်္ဂလားဒေ့ရှ်မှာ မုန်လာတပ်သား ဆရာဆရာမတိက နိုင်ငံတစ်ဝန်းဟိန်း ကျောင်းတိကို ပိတ်လိုက်တယ်လို့ ကြေညာပါရေ။ ယင်းပြည်ပသတင်းတိ အပါအဝင် အရ စိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပီး လုပ်ဖို့ ဟိပါရေ။ အရင်ဦးဆုံးအနေနဲ့ အကိုပေါ့သူ ရဟိနီရေ ပြည်တွင်းသတင်းတိကို တစ်ခါလောက် ပြောပြပေးပါ။ ဟုတ်ပါရေ။ အေနေ့ မိုးတစ်ပတ် နားထောင်ကြရဖို့ သတင်းတိထဲက အရင်ဆုံးတစ်ပုဒ်အနေနဲ့ မကွေး မင်းတုန်းမှာ ရခိုင်စစ်ဘေးရှောင် သုံးယောက်ကို စစ်ကော်မရှင် ဖမ်းဆီးလိုက်တဲ့ သတင်းနဲ့ စပါမယ်။ မကွေး မင်းတုန်းမြို့မှာ စစ်ဘေးရှောင်နေတဲ့ ရခိုင်လူငယ် သုံးယောက်စွာ ဒီဇင်ဘာ 2 ရက်နေ့ ညစာမှာ ရပ်ကွက်အတွင်း စီးလာဝယ်တဲ့အချိန် အကြမ်းဖက်ဖက်စစ် စစ်ကော်မရှင် တပ်ဖွဲ့ဝင်တိ ဖမ်းဆီးမှုကို ခံခဲ့ရတယ်လို့ ဒေသခံတို့က ပြောပါရေ။ ဖမ်းဆီးခံခဲ့ရတဲ့ လူတို့မှာ အမ်းမြို့နယ် ကျွဲကူးတော်ရွာက မောင်ဖိုးဝ၊ မောင်ဝင်းမိုးဇော်နဲ့ တောင်ကုတ်မြို့နယ် မအီမြို့က မောင်လဘူးရှည်တို့ ဖြစ်ပါရေ။ ဖမ်းဆီးလိုက်စွာပါ ဟုတ်ပါရေ။ ရခိုင်စကားပြောသံ ကြားစွာနဲ့ စကမ၏ စက်သုံးလုံးက တစ်ခါတည်း လာပြီးကေ ဖမ်းလိုက်စွာပါလို့ မျက်မြင်ဒေသခံတစ်ယောက်က ပြောပါရေ။ အသက် 20 နဲ့ 20 ကျော်အရွယ်တိ ဖြစ်ခဲ့တဲ့ သူတို့သုံးယောက်စွာ ဒီဇင်ဘာ 2 ရက်နေ့ ညစာ 5 နာရီလောက်မှာ ရပ်ကွက်တိုက်အတွင်း စီးလာဝယ်တဲ့အချိန် အကြမ်းဖက်စစ်ကော်မရှင်တပ်၏ စုံစမ်းစစ်ဆေးရေး စစ်ထောက်လှမ်းရေးအဖွဲ့ စက်သုံးလုံးက ဖမ်းဆီးလိုက်စွာ ဖြစ်တယ်လို့ သိရပါရေ။ လိုင် သူတို့သုံးယောက်စွာ မင်းတုန်းမြို့ထဲက စစ်ကော်မရှင်တပ်၏ စစ်ကြောရေးမှာ စစ်ဆေးခံနေကြရပြီးကေ မိသားစုနဲ့ တစ်စုံတစ်ရာ အဆက်အသွယ်မရတဲ့အတွက် မိသားစုဝင်တို့မှာ စိုးရိမ်နေကြရပါရေ။ မကွေးအပါအဝင် အကြမ်းဖက်စစ်ကော်မရှင် ထိန်းချုပ်ထားတဲ့ မြို့ရွာဒေသတိမှာ စစ်ကော်မရှင်တပ်စွာ ရခိုင်လူငယ်တို့ကို အကြောင်းအမျိုးမျိုးပြပါနာ ပစ်မှတ်ထား ဖမ်းဆီးလို့ဟိန်းရပိုင် သူတို့ကို စစ်မှုထမ်းဖို့ ပို့ဆောင်လို့ဟိန်းကြောင်းလည်း သိဟိန်းရပါရေ။ အရတစ်ပုဒ်အနေနဲ့ ကျောက်ဖြူမှာ စစ်ကော်မရှင် စစ်အင်အား အလုံးအရင်း ဖြည့်တင်းနေတဲ့ သတင်းပါ။ ကျောက်ဖြူမြို့နယ်အတွင်း အာရက္ခတပ်တော်နဲ့ ရင်ဆိုင်တိုက်ပွဲတိမှာ အကျအဆုံးများနေတဲ့ အကြမ်းဖက်စစ်ရှုံး စစ်ကော်မရှင်တပ်စွာ ဧရာဝတီအတွင်း ကျောက်ဖြူသို့ ရေနန်းကုန်းကတဆင့် စစ်အင်အား 500 လောက်ကို ပို့ဆောင်ခဲ့တယ်လို့ ဘိုကရီဇွန်ယို၏ စစ်ရေးသတင်း သုံးသပ်ချက်အရ ဖော်ပြထားပါရေ။ တပ်မ စစ်တပ်က နည်းဗျူဟာမှူး နပခ 111 ဗိုလ်မှူးကြီး မျိုးမင်းသန်း ဦးစီးရေ ခမရ 212၊ 213 နဲ့ 219 က ခန့်မှန်းအင်အား 500 လောက်ကို ကျောက်ဖြူတပ်နယ်ဖက်သို့ ရေကြောင်းလမ်းအတိုင်း ပို့ဆောင်ခဲ့ပါရေလို့ ဒီဇင်ဘာ 1 ရက်နေ့မှာ ဘိုကရီဇွန်ယိုက အတည်ပြု ပြောဆိုထားစွာပါ။ ကျောက်ဖြူမြို့နယ်မှာ အာရက္ခတပ်တော်နဲ့ အကြမ်းဖက်စစ်ကော်မရှင်တပ်တို့ကြား တိုက်ပွဲတိ ဖြစ်ပွားလို့ဟိန်းပြီးကေ ယင်းတိုက်ပွဲတိမှာ စစ်ကော်မရှင်တပ်ဖက်က အကျအဆုံးများနေကြောင်း မြေပြင်စစ်ရေးသတင်းရင်းမြစ်တိက အခိုင်အမာ ပြောဆိုထားပါရေ။ ယင်းအပြင် မကြာသေးခင်ကလည်း ကျောက်ဖြူမှာ အာရက္ခတပ်တော် တိုက်ခိုက်မှုကြောင့် စစ်ကော်မရှင်တပ်သားတိ အတုံးအရုံး သေဆုံးလာတဲ့ ဗီဒီယိုဖိုင်တစ်ခု အွန်လိုင်းထဲမှာ ပျံ့နှံ့ခပါသေးရေ။ ကျောက်ဖြူအပါအဝင် အာရက္ခပြည်က လက်ကျန်သုံးမြို့ မကျစေရေး အသည်းအပြင်း ခုခံနေတဲ့ စစ်ကော်မရှင်တပ်စွာ ယင်းပိုင် စစ်အင်အား ဖြုန်းတီးမှုနဲ့ ဆိုးဆိုးဝါးဝါး ကြုံနေရစွာကြောင့် အရင်ကလည်း စစ်မှုထမ်းတပ်သားသစ် အများအပြား စုပါရေ ထောင်ချီရေ စစ်အင်အားကို ကျောက်ဖြူနဲ့ စစ်တွေသို့ မကြာမကြာ ပို့ဆောင်နေရကြောင်းလည်း သိဟိန်းရပါရေ။ အရတစ်ပုဒ်အနေနဲ့ ပလက်ဝမြို့ကို စကမ လေကြောင်းတိုက်ခိုက်မှု ဖြစ်စဉ်အတွင်း ဒဏ်ရာရသူတို့ကို ARE သိန်း 100 ကျော် ထောက်ပံ့ဆိုတဲ့ သတင်းပါ။ ပလက်ဝမြို့ကို အကြမ်းဖက်ဖက်စစ် စစ်ကော်မရှင် လေကြောင်းတိုက်ခိုက်မှု ဖြစ်စဉ်အတွင်း ဒဏ်ရာရသူတို့ကို အလှူငွေ သိန်း 100 ကျော် ထောက်ပံ့လှူဒါန်းခဲ့ကြောင်း ARE က ဒီဇင်ဘာ 3 ရက်နေ့မှာ ထုတ်ပြန်ပါရေ။ ထုတ်ပြန်ချက်အတွင်း 2025 ခုနှစ် စက်တင်ဘာ 29 ရက်နေ့မှာ ပလက်ဝမြို့ကို အကြမ်းဖက်ဖက်စစ် စစ်ကော်မရှင်က လေကြောင်းတိုက်ခိုက်မှု ပြုလုပ်စွာကြောင့် ထိခိုက်ဒဏ်ရာရရှိသူ 16 ယောက်အတွက် တစ်ယောက်ကို 7 သိန်းနှုန်းနဲ့ စုစုပေါင်းငွေ 112 သိန်းကို လှူဒါန်းခဲ့ပါရေလို့ ဖော်ပြထားပါရေ။ ယင်းဒဏ်ရာရဟိသူ 16 ယောက်ထဲက 14 ယောက်ကိုရာ ထောက်ပံ့နိုင်ခပြီးကင် ကျန်ရန် နှစ်ယောက်နန့် သူရို့မိသားစုကို ရာမတိခလို့ ထောက်ပံ့မှု မပြုနိုင်ခကြောင်းလည်း ဖော်ပြထားပါရေ။ ပလောင်းအမျိုးကို စက်တင်ဘာ 29 ရက်နေ့မှာ အကြမ်းဖက် ဖက်ဆစ် စစ်ကော်မရှင်က လူမဆန်စွာ ဂျက်ဖိုက်တာနန့် သုံးကြိမ်တိုင်တိုင် ဗုံးကြဲခရေၣ်အတွက် ငါးယောက် သေဆုံးပြီးကင် 16 ယောက် ဒဏ်ရာရဟိခပါရေ။ ဟုတ်ပါရေ။ ဒေနီ မိုးထာပိုင် နားထောင်ကေရဖို့ ပြေပါ သတင်တိထဲက ပထမဦးဆုံး တစ်ပုဒ်အနေနဲ့ ကျောက်ကြီးမြို့နယ် ညောင်ပေါင်းသာရွာကို စစ်ကော်မရှင် လေကြောင်းအပြင် လက်နက်ကြီးနန့်ပါ ပစ်ခတ်တိုက်ခိုက်လို့ ပြည်သူငါးယောက် သေဆုံးလာပါရေ။ ပအိုဝ်းတိုင်း ကျောက်ကြီးမြို့နယ် ညောင်ပေါင်းသာရွာကို ဒီဇင်ဘာ 3 ရက်နေ့မှာ ဖက်ဆစ် အကြမ်းဖက် စစ်ကော်မရှင်တပ်က လေကြောင်းအပြင် လက်နက်ကြီးနန့်ပါ ပစ်ခတ်တိုက်ခိုက်လို့ ပြည်သူငါးယောက် သေဆုံးလာရေလို့ ဒေသတွင်း သတင်းရင်းမြစ်တိအရ သိရပါရေ။ ဒီဇင်ဘာ 3 ရက် နေခင်း 12 နာရီ ဝန်းကျင်လောက်မှာ ညောင်ပေါင်းသာရွာကို ဂျက်ရိုကော်ပတာနန့် လေကြောင်းကနေ ဗုံးနှစ်လုံး ကြဲချခပြီးကင် ဇရပ်ကြီး အခရီးစဉ် ခရီးလျင် တပ်ရင်း ခလရ 94 ကလည်း လက်နက်ကြီးနန့် ပစ်ခတ်တိုက်ခိုက်မှုတိ ပြုလုပ်ခရေလို့ သတင်းရင်းမြစ်တစ်ယောက်က ပြောပါရေ။ ယင်းဗုံးကြဲချခရေၣ် ဗုံးသီးတိနန့် ခလရ 93 က ပစ်လိုက်တေ လက်နက်ကြီးကျည်တိစွာ ညောင်ပေါင်းသာရွာက ဆေးရုံအနားတစ်ဝိုက်နန့် ရွာအတွင်းမှာ ကျရောက်ပေါက်ကွဲလို့ ဆရာဝန်တစ်ဦးအပါအဝင် ပြည်သူငါးယောက် နေရာမှာပင် ကွာရှင်းသေဆုံးလာပြီးကင် နောက်ထပ်ကိုးယောက်မှာလည်း ပြင်းထန်စွာ ဒဏ်ရာရဟိခရေလို့ သိရပါရေ။ ယင်းအပြင် အကြမ်းဖက် စစ်ကော်မရှင်စွာ ကျောက်ကြီးမြို့နယ်က ရွာတိကို လေကြောင်းအပြင် လက်နက်ကြီးတိနန့်ပါ ရည်ရွယ်ချက်ဟိဟိ တိုက်ခိုက်မှုတိ ဆက်တိုက် ပြုလုပ်လို့ ဟိနေရေလို့ သိဟိရပါရေ။ ဆက်လက်ပြီးကင် မြန်မာပြည်တစ်ဝန်း စစ်ကော်မရှင် လေကြောင်းတိုက်ခိုက်မှုကြောင့် တစ်လအတွင်း အရပ်သားပြည်သူ 45 ယောက် သေဆုံးခပါရေ။ မြန်မာပြည်တစ်ဝန်းမှာ တစ်လအတွင်း စစ်ကော်မရှင်၏ လေကြောင်းကနေ ဗုံးကြဲတိုက်ခိုက်မှုကြောင့် အရပ်သားပြည်သူ 45 ယောက် သေဆုံးခရေလို့ နိုင်ငံရေးအကျဉ်းသားများ ကူညီစောင့်ရှောက်ရေးအသင်း AAPP က ဒီဇင်ဘာ 2 ရက်နေ့မှာ ထုတ်ပြန်ပါရေ။ ထုတ်ပြန်ချက်မှာ နိုဝင်ဘာ 1 ရက်နေ့ကနေ 30 ရက်နေ့အထိ စစ်ကော်မရှင် လေကြောင်းက တိုက်ခိုက်မှုကြောင့် အမျိုးသမီး 21 ယောက်နန့် အမျိုးသား 24 ယောက် စုစုပေါင်း သေဆုံးရေလူ အရပ်သားပြည်သူ 45 ယောက် ဟိခပြီးကင် 15 ယောက်မှာ အရှေ့သူငယ်တိ ဖြစ်တေလို့ ဖော်ပြထားပါရေ။ ယင်းသေဆုံးခရေလူတိအထဲက 23 ယောက်စွာ အာရက္ခပြည်က ဖြစ်ပြီးကင် တစ်လအတွင်းမှာ သေဆုံးမှု အများဆုံး ဟိခရေလို့ ဆိုပါရေ။ စုစုပေါင်း သေဆုံးသူ 45 ယောက်စရင်းကို AAPP က နာမည်နန့်တကွ အတည်ပြု သတ်မှတ်ထားပြီးကင် နောက်ထပ် အတည်ပြုဖို့ လိုအပ်နေရေလူ 65 ယောက် ဟိသင့်ရေလို့ သိရပါရေ။ ယင်းအပြင် စစ်ကော်မရှင်၏ မတရားအာဏာသိမ်းမှုကြောင့် ဖမ်းဆီးခံရသူ စုစုပေါင်း 30,066 ယောက် ဟိပြီးကင် ယင်းအထဲက 22,685 ယောက် ထိန်းသိမ်းခံထားရပြီးကင် ထိန်းသိမ်းခံရသူတိအနက်မှာ 11,421 ယောက်မှာ မတရားထောင်ဒဏ် ချမှတ်ခံထားရရေလို့ ဆိုပါရေ။ စစ်အာဏာသိမ်းချိန်ကစလို့ ဒီဇင်ဘာ 2 ရက်နေ့အထိ စစ်ကော်မရှင်၏ သတ်ဖြတ်မှုကြောင့် ပြည်သူ 7,510 ယောက် သေဆုံးခရေလို့ AAPP ၏ ထုတ်ပြန်ချက်မှာ ဖော်ပြပါဟိပါရေ။ အရာတစ်ပုဒ်ကတော့ခါ ဘင်္ဂလားဒေ့ရှ်မှာ မူလတန်းပြ ဆရာဆရာမတိက နိုင်ငံတစ်ဝန်းဟိ ကျောင်းတိကို ပိတ်လိုက်တေလို့ ကြေညာပါရေ။ ဘင်္ဂလားဒေ့ရှ်မှာ မူလတန်းပြ ဆရာဆရာမတိက ဒီဇင်ဘာ 2 ရက်နေ့က စပြီးကင် နိုင်ငံတစ်ဝန်းဟိ ကျောင်းတိကို ပိတ်လိုက်တေလို့ ကြေညာပါရေ။ လစာတိုးပေးဖို့ကိစ္စအပြင် ရာထူးတိုးပေးဖို့ကိစ္စနန့် ပတ်သက်လို့ နိုဝင်ဘာ 8 ရက်နေ့ကနေပြီးကင် နိုင်ငံတစ်ဝန်းဟိ မူလတန်းပြ ဆရာဆရာမတိက ဆန္ဒပြတောင်းဆိုခပြီးကင် နိုဝင်ဘာ 10 ရက်နေ့မှာ ဘဏ္ဍာရေးဝန်ကြီးဌာနနန့် တွေ့ဆုံပနာ တောင်းဆိုချက်တိကို လိုက်လျောပေးဖို့အကြောင်း ဘဏ္ဍာရေးဝန်ကြီးဌာနက ကတိပြုခပါရေ။ မူလတန်းပြ ဆရာဆရာမရို့၏ တောင်းဆိုချက်တိ ဖြစ်တေ မူလတန်းပြ ဆရာဆရာမတိကို လစာတိုးပေးဖို့၊ 10 နှစ်နန့်အထက် တာဝန်ထမ်းဆောင်ပြီးရေလူတိကို အကျိုးခံစားခွင့်ပေးဖို့နန့် ဌာနအလိုက် 100% ရာထူးတိုးပေးဖို့ စရေ အချက်သုံးချက်ကို ကနေ့အထိ အကောင်အထည်ဖော် လုပ်ဆောင်ချက် မဟိရေအတွက်ကြောင့် ဒီဇင်ဘာ 2 ရက်နေ့မှာ ကျောင်းတိကို ပိတ်လိုက်တေလို့ ကြေညာလိုက်စွာ ဖြစ်ပါရေ။ ယင်းအပြင် ဒီဇင်ဘာ 3 ရက်နေ့ နေခင်း 11 နာရီမှာ ဘင်္ဂလားဒေ့ရှ် ပညာရေးဝန်ကြီးနန့် လက်ထောက်ဆရာမများအသင်း ဦးဆောင်ပြီးကင် ဆရာဆရာမတိ ပူးပေါင်းပနာ ဆန္ဒပြကန့်ကွက်စွာတိ ပြုလုပ်ဖို့အကြောင်း ကြေညာထားပြီးကင် ညစာ 4 နာရီမှာ တောင်းဆိုချက်တိ အကောင်အထည်ဖော်ပေးဖို့အတွက် ခရိုင်ကော်မရှင် အဖွဲ့ဝင်တိနန့် အကြံပေးအရာရှိတိကို စာချင်လွှာ ပေးပို့တင်သွင်းလိုက်ဖို့လို့ ဆိုပါရေ။ ဘင်္ဂလားဒေ့ရှ် မူလတန်းပြ ဆရာဆရာမတိအနေနဲ့ ယခုတစ်ခါ တောင်းဆိုချက်တိကို လိုက်လျောပေးခါမှရာ ပုံမှန်လည်ပတ်ဖို့အကြောင်း ပြောဆိုထားစွာလည်း ဖြစ်ပါရေ။ ဟုတ်ပါယင် မမျိုးမြင့်၊ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ အက်တလက်တီကိုနဲ့ပွဲက ပခုံးဒဏ်ရာကြောင့် ကွင်းလယ်လူ အိုလ်မို သုံးပတ်လောက် အနားယူရဖို့ဆိုတဲ့ သတင်းပါ။ ဘာစီလိုနာအသင်းရဲ့ အဓိက ကွင်းလယ်တိုက်စစ်ကစားသမား ဒါနီ အိုလ်မိုစွာ ဒီဇင်ဘာ 3 ရက်နေ့ညက ကျခတဲ့ အက်တလက်တီကို မက်ဒရစ်အသင်းနဲ့ပွဲမှာ ပခုံးလွှဲဒဏ်ရာ ပြင်းထန်စွာ ရဟိခစွာကြောင့် အနည်းဆုံး သုံးပတ်လောက် အနားယူရဖို့ဖြစ်ကြောင်း ဘာစီလိုနာအသင်းက အတည်ပြုကြေညာထားပါတယ်။ စပိန်လာရိဆောင် အိုလ်မိုစွာ အက်တလက်တီကို မက်ဒရစ်အသင်းကို 3 ဂိုး 1 ဂိုးနဲ့ အနိုင်ရခတဲ့ လာလီဂါပွဲစဉ်မှာ ဘာစီလိုနာအတွက် ဒုတိယဂိုးသွင်းယူစဉ် မြေပြင်ကို လဲကျခါမှန ပခုံးဒဏ်ရာ ရခါစွာ ဖြစ်ပါရေ။ ဘာစီလိုနာအသင်း၏ စိတ်ပိုင်းဆိုင်ရာအရ အော်မိုဇာ ပခုံးအဆိပ်လွဲခါပြီးကင် အနည်းဆုံး 3 ပတ်ကနေ 4 ပတ်အထိ အနားယူရဖို့လို့လည်း သိရပါရေ။ ဘာစီလိုနာ နည်းပြ ဟန်စီဖလစ်အတွက် အော်မို၏ ဒဏ်ရာစွာ ကြီးမားရေ ထိုးနှက်ချက်တစ်ခု ဖြစ်ပြီးကင် လာဟင် ဘာစီလိုနာအသင်းမှာ ဂါဘီနဲ့ ဖာမင်လိုပတ်စ် အပါအဝင် အဓိကကစားသမားတချို့လည်း ဒဏ်ရာပြဿနာတိ ရဟိန်းထားစွာပါ။ ဒဏ်ရာကြောင့် ပွဲစဉ်တချို့ လွဲချော်လာဖို့ ဖြစ်ရေ အသက် 27 နှစ်အရွယ် အော်မိုဇာ ဒီခု ဘောလုံးရာသီမှာ ဘာစီလိုနာအတွက် ခရီးစဉ် ပြသထားပြီးကင် ပြိုင်ပွဲစဉ် 17 ပွဲ ကစားထားစွာမှာ ၄ ဂိုးသွင်းယူထားမှန ၂ ဂိုး ဖန်တီးထားပါရေ။ ဘယ်လ်ဂျီယံ၊ ပေါ်တူဂီ၊ ဂျာမနီတို့နဲ့ အမေရိကန် ခရီးစဉ်ပွဲ ကစားဖို့ ဟိပါရေ။ 2026 ကမ္ဘာ့ဖလားပွဲကို ပူးတွဲအိမ်ရှင်အဖြစ် လက်ခံကျင်းပဖို့ အမေရိကန်နိုင်ငံ၏ အမျိုးသားကိုယ်စားပြု ဘောလုံးအသင်းစွာ ဘယ်လ်ဂျီယံ၊ ပေါ်တူဂီ၊ ဂျာမနီအသင်းတို့နဲ့ ခရီးစဉ်ပွဲ ကစားဖို့ ဟိရေလို့ အမေရိကန်ဘောလုံးအဖွဲ့ချုပ်က အင်္ဂါနေ့မှာ ပြောခါပါရေ။ ကမ္ဘာ့ဘောလုံးအဖွဲ့ချုပ် FIFA၏ အဆင့် 14 နေရာမှာ ရပ်တည်နေရေ အမေရိကန်အသင်းစွာ လာဖို့နေ့ မတ်လ 28 ရက်နေ့မှာ အဆင့် 8 ဘယ်လ်ဂျီယံအသင်းနဲ့ ကစားဖို့စွာ ဖြစ်ပါရေ။ 3 ရက်အကြာမှာတော့ခါ အဆင့် 6 မှာ ရပ်တည်နေရေ ပေါ်တူဂီအသင်းနဲ့ ဆက်လက် ကစားရဖို့ ဟိပြီးကင် ဇွန်လ 6 ရက်နေ့မှာတော့ခါ ရှီကာဂိုမြို့မှာ အဆင့် 9 က ဂျာမနီအသင်းနဲ့ ရင်ပြိုင်တော့ဖို့လို့ အမေရိကန်ဘောလုံးအဖွဲ့ချုပ်က ဆိုပါရေ။ ကနေဒါ၊ မက္ကဆီကိုနိုင်ငံတို့နဲ့ 2026 ကမ္ဘာ့ဖလားကို ပူးတွဲကျင်းပဖို့ အမေရိကန်အသင်းစွာ ဇွန်လ 12 ရက်နေ့မှာ ကယ်လီဖိုးနီးယားပြည်နယ် အင်ဂယ်လ်ဝုဒ်မှာ ကမ္ဘာ့ဖလားပြိုင်ပွဲကို စတင်ကစားဖို့လို့ သိရပါရေ။ 2026 ကမ္ဘာ့ဖလားပြိုင်ပွဲ၏ မဲခွဲပွဲကိုတော့ခါ လာဖို့ ဒီဇင်ဘာ 5 ရက်နေ့ ပြုလုပ်ဖို့ ဖြစ်ပါရေ ။ နောက်ဆုံးတစ်ပုဒ်အနေနဲ့ အီတလီဖလား ကွာတာဖိုင်နယ်ကို ဂျူဗင်တက်စ် တက်ရောက်လာရေ သတင်းပါ။ ဒီဇင်ဘာ 3 ရက်နေ့ညက အိမ်ကွင်းမှာ လက်ခံကစားခါရေ အီတလီဖလားပွဲစဉ်မှာ ဂျူဗင်တက်စ်အသင်းက ယူဒီနီဇ်အသင်းကို 2 ဂိုး ဂိုးမရှိနဲ့ ဂိုးပြတ်နိုင်ပနာ အီတလီဖလား ကွာတာဖိုင်နယ်သို့ တက်ရောက်လာရေလို့ ESPN သတင်းမှာ ဖော်ပြပါရေ။ ယင်းပွဲစဉ်မှာ ယူဒီနီဇ် ဘက်ကစားသမား မတ်တီယို ဖာမင်၏ အိုဂျီဂိုးနဲ့ ဂျူဗင်တက်က ဦးဆောင်ဂိုး ရဟိန်းခါပြီးကင် နောက်ထပ်တစ်ဂိုးကိုတော့ခါ ကွင်းလယ်ကစားသမား မန်နူရယ် လိုကာတယ်လီက သွင်းယူပြီးခါလို့ ကွာတာဖိုင်နယ်သို့ တက်ရောက်လာစွာပါ။ အီတလီဖလား 15 လုံးထိ ဆွတ်ခူးရဟိန်းထားရေ ဂျူဗင်တက်အသင်းစွာ အီတလီဖလားသမိုင်းတစ်လျှောက် ဆုဖလားအများဆုံး ဆွတ်ခူးရဟိန်းထားရေ စံချိန်ကို ရဟိန်းထားစွာပါ။ ယင်းနိုင်ပွဲကြောင့် ဂျူဗင်တက်စ်အသင်းအနေနဲ့ လာဖို့ ဗုဒ္ဓဟူးနေ့မှာ နောက်ထပ်ပွဲစဉ်တိကို အက်တလန်တာ သို့မဟုတ် ဂျီနိုဝါအသင်းနဲ့ ရင်ဆိုင်ကစားရဖို့ ဟိန်းကြောင်းလည်း သိရပါရေ။ ဟုတ်ပါရေ။ ဒီနေ့ မိုးထဘဲ သတင်းထုတ်လွှင့်မှု အစီအစဉ်ကတော့ခါ ဒီလောက်ပါဗျ။ အကျွမ်း ရခိုင် Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနဲ့ ညစာ 8 နာရီတို့မှာ Facebook, website, YouTube နဲ့ Telegram Channel တို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကင် Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ပြီးကင် နားထောင်နိုင်ပါရေ ။ အာရက္ခပြည်သူပြည်သား မိဘညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝမ်းအေးချမ်းပြီးကင် လာဟင် ကြုံတွေ့နေကြရရေ ခက်ခဲကျပ်တည်းမှုတိကို တတူတူ ရင်ဆိုင်ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်းစေဖို့ အဖွဲ့ အာရက္ခပြည်ကို အရောက်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတိကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအများကြီးတင်ပါရေ။